ຂໍໂທດພີ່ນ້ອງຊາວລາວເດີຄັບ ທີ່ໄດ້ເຮັດໄປຄັບ ຜົມບໍ່ໄດ້ຕັ້ງໃຈ ກໍຈະບໍ່ໄດ້ເຮັດອີກຄັບຜົມ. ກໍສິ່ງທີ່ມັນເກີດກໍມັນຜິດພາດໄປແລ້ວ ກໍຜົມຍອມຮັບຜິດທຸກຢ່າງຄັບ. ຂໍໃຫ້ເພິ່ນໃຫ້ອະໄພແດ່. ກໍຂໍໃຫ້ພີ່ນ້ອງຊາວລາວ ກໍຊາວອຸບົນເຮົາໃຫ້ອະໄພນຳເດີຄັບ. ແລ້ວຖ້າຈະເດີນທາງກັບນີ້ ໃຫ້ໃຊ້ລົດໂດຍສານສາທາລະນະທີ່ຖືກຕ້ອງ ຄັບ ເນາະ. ຜົມກໍຢາກຊິແຈ້ງທຸກຄົນເນາະຄັບວ່າ ຜົມອາດຊິບໍ່ໄດ້ໄປແຈ້ງຄວາມນີ້ລະ ເພາະວ່າປຶກສາທາງຍາດ ແລ້ວກໍພໍ່ແມ່ເຂົາກໍບໍ່ຢາກໃຫ້ໄປ ຢ້ານບໍ່ປອດໄພແດ່ ແລ້ວກໍໄປປຶກສາທາງຜູ້ຫຼັກຜູ້ໃຫຍ່ທາງພຸ້ນແຫຼະ ເຂົາ ອັນນີ້ໃນເຂົາຮູ້ຄະດີ ເຂົາກໍບອກວ່າ ຖ້າວ່າຄະດີມັນຊັບຊ້ອນຫຍັງແດ່ ມັນກໍຈະໄດ້ຂຶ້ນສານໄປເວົ້າຄວາມກັນ ມັນກໍຕ້ອງໄດ້ຂຶ້ນໆລົງໆຢູ່ສີ່ຫ້າຮອບພຸ້ນ ຄືຂ້ອຍບໍ່ມີເວລາຂະໜາດນັ້ນ ແລ້ວກໍບໍ່ມີເງິນຂະໜາດນັ້ນທີ່ໄປທ່ຽວໄປຂະໜາດນັ້ນນີ້ ຄ່າຈ້າງທະນາຍເຮົາກໍບໍ່ມີ. ແລະທີ່ສຳຄັນເລີຍກໍຄື ມັນຊິມີຄົນທີ່ບໍ່ຫວັງດີທັກມາຫາຂ້ອຍ ແລ້ວກໍເວົ້າວ່າຢາກຊ່ອຍນັ້ນຊ່ອຍນີ້. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນ 2 ທຸ່ມກວ່າໆເນາະ. ສາວຫຼ້າກໍອາບນ້ຳອາບໃນເປັນທີ່ຮຽບຮ້ອຍແລ້ວ ຕຽມຕົວຊິນອນເນາະພີ່ນ້ອງ. ສ່ວນຄົນນ້ອຍກັບພໍ່ຕອນນີ້ກໍເລີຍຍັງນັ່ງກິນເຂົ້າຢູ່ເນາະ. ກໍເລີຍໃຫ້ພວກເພິ່ນນະກິນເຂົ້າແລ້ວ ແລ້ວກໍອາບນ້ຳເດີວ່າຊັ້ນ. ສ່ວນແມ່ນະຊິເຂົ້າມາຖ່າຍຄລິບຖ້າເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກໍຊິມາເວົ້າເຖິງເລື່ອງລາວທີ່ເປັນກະແສ ນະຕອນນີ້ເນາະ ກ່ຽວກັບຄ່າໂດຍສານ 4,500 ບາດນີ້ ເປັນລາຄາທີ່ປົກກະຕິ ຫຼືວ່າເກີນຈິງເນາະພີ່ນ້ອງ. ຕາມທີ່ຕາມເບິ່ງຂ່າວມານີ້ກະຫຼາຍໆຄົນກະໃຊ້ຄຳວ່າເປັນລາຄາທີ່ແພງແຮງເນາະ. ຄືຢ່າງພີ່ນ້ອງຊາວໄທເພິ່ນກະອອກມາຄອມເມັນ ອອກມາເວົ້າເຖິງຫັ້ນນະ ເພິ່ນບອກວ່າຄ່າໂດຍສານຈາກອຸບົນລາຊະທານີມາຫາຊ່ອງເມັກນີ້ຫາ 4,500 ບາດ ເປັນລາຄາທີ່ເກີນຈິງແຮງ. ຄ່າເຄື່ອງບິນຍັງບໍ່ແພງເທົ່ານີ້ ເພິ່ນວ່າ. ອັນນີ້ເຮົາກໍຕ້ອງຟັງຈາກຄົນທີ່ເຂົາເຈົ້າແບບວ່າມີປະສົບການເນາະພີ່ນ້ອງເນາະ. ກ່ຽວກັບເຫດການນີ້ນະພີ່ນ້ອງ ໜຸ່ມລາວເພິ່ນກໍໄດ້ໂພສລົງໂຊຊຽວຫັ້ນແຫຼະ ກ່ຽວກັບເຫດການທີ່ເກີດຂຶ້ນກັບເພິ່ນຫັ້ນນະ. ເພິ່ນກໍໄດ້ເດີນທາງຈາກອຸບົນລາຊະທານີມາຫາຊ່ອງເມັກ ແລ້ວກໍເພິ່ນບອກວ່າທາງໂຊເຟີລົດນະ ເກັບເງິນນຳເພິ່ນນະ ທີແລກນະ 4,500 ບາດເນາະ ແລ້ວກະເກີດການຕໍ່ລອງກັນ ແລ້ວກະຫຼຸດໃຫ້ໄດ້ແຄ່ 3,600 ຫັ້ນນະພີ່ນ້ອງ. ຫຼັງຈາກນັ້ນເພິ່ນກະຖ່າຍຄລິບໄວ້ເນາະ ກ່ຽວກັບການສົນທະນາ ແລ້ວເພິ່ນໂພສລົງໂຊຊຽວເນາະພີ່ນ້ອງ ແລ້ວກະເຮັດໃຫ້ເກີດເປັນກະແສຂຶ້ນມາເນາະ. ບອກເລີຍວ່າທາງພີ່ນ້ອງຊາວໄທກໍບໍ່ໄດ້ນິ່ງນອນໃຈນະພີ່ນ້ອງ ກະແຊຄລິບນີ້ ແຊຂ່າວນີ້ນະ ຈົນຮອດຫູຂອງເຈົ້າໜ້າທີ່ໄທເນາະ. ທາງເຈົ້າໜ້າທີ່ໄທກໍບໍ່ລໍຊ້າເນາະພີ່ນ້ອງ ແບບວ່າລົງພື້ນທີ່ທັນທີເລີຍນະພີ່ນ້ອງ ລົງພື້ນທີ່ໄປທີ່ ບຂສ ອຸບົນລາຊະທານີ ໄປຫາຄວາມຈິງຫັ້ນນະ ໄປຖາມຂໍ້ມູນກ່ຽວກັບເຫດການທີ່ເກີດຂຶ້ນເນາະພີ່ນ້ອງ. ລ່າສຸດພີ່ນ້ອງ ທາງເຈົ້າໜ້າທີ່ໄທບອກເລີຍວ່າເຮັດງານໄວອີ່ຫຼີນະ. ສາວຫຼ້າເຫັນແລ້ວສາວຫຼ້າຊື່ນຊົມເນາະ ໄດ້ນຳຜູ້ກໍ່ເຫດນະມາຖະແຫຼງຂ່າວແລ້ວເນາະພີ່ນ້ອງ. ສາວຫຼ້າເຫັນການແບບວ່າຄ່ອງແຄ້ວ ການແບບວ່າເຮັດງານໄວຂອງພີ່ນ້ອງຊາວໄທນີ້ນະ ສາວຫຼ້າຢາກໃຫ້ທາງເຈົ້າໜ້າທີ່ລາວ ທາງຕຳຫຼວດລາວນະ ເອົາແບບຢ່າງຈາກເຈົ້າໜ້າທີ່ໄທເນາະ. ບອກເລີຍວ່າທາງເຈົ້າໜ້າທີ່ໄທເນີ້ຍ ເປັນແບບຢ່າງດີໆໃຫ້ກັບທາງເຈົ້າໜ້າທີ່ລາວໄດ້ເລີຍນະພີ່ນ້ອງ ກ່ຽວກັບການປະຕິບັດງານເນາະພີ່ນ້ອງເນາະ. ຖ້າຫາກວ່າທາງເຈົ້າໜ້າທີ່ລາວນະ ເອົາເຈົ້າໜ້າທີ່ໄທເປັນແບບຢ່າງ ບອກເລີຍວ່າຊິຊ່ອຍເຫຼືອປະເທດລາວໄດ້ແບບມະຫາສານເນາະ. ເປັນຫຍັງເຖິງໃຊ້ຄຳວ່າຊ່ອຍເຫຼືອປະເທດລາວໄດ້ແບບມະຫາສານ? ຖ້າຫາກວ່າຄົນທົ່ວໂລກ ນັກທ່ອງທ່ຽວ ເຂົາເຈົ້າເຊື່ອໝັ້ນໃນຄວາມສາມາດຂອງເຈົ້າໜ້າທີ່ລາວ ເຂົາເຈົ້າກໍຢາກມາທ່ຽວປະເທດລາວເນາະພີ່ນ້ອງເນາະ. ເວລາເກີດບັນຫາສຸກເສີນ ຫຼືວ່າເກີດແບບບັນຫາຖືກລີດໄຖ ຖືກເອົາປຽບອີ່ຫຍັງແບບນີ້ຫັ້ນນະ ທາງເຈົ້າໜ້າທີ່ລາວນະລົງພື້ນທີ່ທັນທີ ແລ້ວກໍບັນເທົາທຸກໃຫ້ທັນທ່ວງທີຫັ້ນນະ. ຄົນທົ່ວໂລກເຂົາເຈົ້າກໍໄວ້ໃຈ ແລ້ວກໍຢາກມາສຳຜັດບັນຍາກາດຢູ່ປະເທດລາວ ຢາກມາທ່ຽວປະເທດລາວເນາະພີ່ນ້ອງເນາະ. ບໍ່ແມ່ນສະເພາະທາງນັກທ່ອງທ່ຽວດອກ ທາງພີ່ນ້ອງຊາວລາວເອງກໍຄືກັນຫັ້ນນະ. ຖ້າຫາກວ່າໄດ້ຮັບຄວາມເດືອດຮ້ອນນະ ຖ້າຫາກວ່າເຮົາຫັນໜ້າໄປເພິ່ງເຈົ້າໜ້າທີ່ ທາງເຈົ້າໜ້າທີ່ເພິ່ນກໍແບບລົງມາແບບວ່າສອດສ່ອງດູແລ ໃຫ້ຄວາມຊ່ວຍເຫຼືອປະຊາຊົນແບບໄດ້ທັນທ່ວງທີນີ້ ກໍເປັນສິ່ງທີ່ດີເດ້ພີ່ນ້ອງ. ບອກເລີຍວ່າ ຖ້າຫາກວ່າເຮົາເບິ່ງປະເທດໄທເປັນແບບຢ່າງນະ ສິ່ງດີໆຊິເຂົ້າມາໃນປະເທດລາວເຮົາເນາະພີ່ນ້ອງເນາະ. ສາວຫຼ້າກໍບໍ່ໄດ້ໝາຍຄວາມວ່າເຈົ້າໜ້າທີ່ລາວປະຕິບັດງານບໍ່ດີເດີ ກໍຄືວ່າດີຢູ່ແລ້ວເນາະ ແຕ່ກໍຢາກໃຫ້ດີເພີ່ມໄປອີກເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ລ່າສຸດເນາະ ທາງເຈົ້າໜ້າທີ່ໄທກໍໄດ້ນຳຕົວຜູ້ກໍ່ເຫດມາຖະແຫຼງຂ່າວແລ້ວເນາະພີ່ນ້ອງ. ສາວຫຼ້າກໍເຫັນຈາກຂ່າວຂອງປະເທດໄທເນາະພີ່ນ້ອງ ແລ້ວກໍມາເຫັນຈາກຂ່າວຂອງປະເທດລາວຄືກັນເນາະ. ປະເທດລາວກໍບໍ່ໄດ້ນິ່ງນອນໃຈເນາະ ຕິດຕາມຂ່າວຄືກັນຫັ້ນນະ ແລ້ວກໍໄດ້ລົງໂພສໄວ້ເນາະພີ່ນ້ອງ. ສາວຫຼ້າກໍຂໍອະນຸຍາດອ່ານຂ່າວຈາກປະເທດລາວກ່ອນເນາະ. ຂ່າວສົດນິວເນາະພີ່ນ້ອງ ເພິ່ນກໍໄດ້ໂພສໄວ້ວ່າ ຂໍໂທດພີ່ນ້ອງຊາວລາວເດີຄັບ ທີ່ໄດ້ເຮັດຜິດໄປ ຜົມບໍ່ໄດ້ຕັ້ງໃຈ ແລ້ວຜົມຈະບໍ່ເຮັດອີກ. ຂໍໃຫ້ຊາວລາວ ແລະ ພີ່ນ້ອງຊາວອຸບົນໃຫ້ອະໄພຜົມ ເນື່ອງຈາກຜູ້ກ່ຽວໜຸ່ມໄທໄດ້ລຽກເກັບເງິນຄ່າລົດຈາກອຸບົນມາຊ່ອງເມັກ 4,500 ບາດ. ຕໍ່ມາໜຸ່ມລາວຜູ້ເສຍຫາຍກໍໄດ້ໂພສຄລິບລົງສື່ສັງຄົມອອນລາຍ ຈົນກາຍເປັນກະແສ ຈົນເຈົ້າໜ້າທີ່ຕຳຫຼວດໄທລົງພື້ນທີ່ກວດສອບ ໄດ້ຮັບຂໍ້ມູນວ່າເປັນຄວາມຈິງ ຈຶ່ງໄດ້ໃຫ້ຜູ້ກໍ່ເຫດມາຂໍໂທດຊາວລາວ ແລະ ປັບໃໝຕາມກົດໝາຍ ວ່າຊັ້ນພີ່ນ້ອງ. ປະ ດຽວເຮົາໄປເບິ່ງຄລິບຂອງເຈົ້າໜ້າທີ່ໄທນຳຜູ້ກໍ່ເຫດມາຖະແຫຼງຂ່າວເນາະ ແລ້ວກະໄປເບິ່ງຄລິບຂອງຜູ້ເສຍຫາຍຫັ້ນນະ ວ່າເພິ່ນຊິມີຄວາມຮູ້ສຶກແບບໃດກ່ຽວກັບເຫດການທີ່ເກີດຂຶ້ນເນາະພີ່ນ້ອງ. ປະ ດຽວເຮົາໄປເບິ່ງຄລິບກັນກ່ອນ. ໂອເຄ ຂໍໂທດພີ່ນ້ອງຊາວລາວເດີຄັບ ທີ່ໄດ້ເຮັດໄປຄັບ. ຜົມບໍ່ໄດ້ຕັ້ງໃຈ ກໍຈະບໍ່ໄດ້ເຮັດອີກຄັບຜົມ. ກໍສິ່ງທີ່ມັນເກີດກໍມັນຜິດພາດໄປແລ້ວ ກໍຜົມຍອມຮັບຜິດທຸກຢ່າງຄັບ. ຂໍໃຫ້ເພິ່ນໃຫ້ອະໄພແດ່. ກໍຂໍໃຫ້ພີ່ນ້ອງຊາວລາວ ກໍຊາວອຸບົນເຮົາໃຫ້ອະໄພນຳເດີຄັບ. ແລ້ວຖ້າຈະເດີນທາງກັບນີ້ ໃຫ້ໃຊ້ລົດໂດຍສານສາທາລະນະທີ່ຖືກຕ້ອງ ຄັບ ເນາະ. ແນະນຳນຳຄັບ. ກໍຖ້າຈະກັບບ້ານກໍມີລົດອຸບົນປາກເຊຢູ່ເດີຄັບຜົມ 9 ໂມງເຄິ່ງຖ້ຽວແລກ ຖ້ຽວສອງບ່າຍ 3 ເຄິ່ງຄັບ. ຄ່າໂດຍສານ 200 ບາດຄັບຜົມ. ຝາກອະໄລເຖິງເພື່ອນໆທີ່ປະກອບອາຊີບແບບ ເຂົາຮຽກບໍລິການລົດອິດສະຫຼະບ້າງ ຝາກໃນກໍລະນີເຮົາເຈີແລ້ວ ວາງມືກໍໄດ້ ມືລົງ. ຄັບ ກໍຝາກໃຫ້ຄຸຍກັບລູກຄ້າ ຕົກລົງກັນກ່ອນຂຶ້ນລົດຄັບຜົມ ຈັ່ງບໍ່ມີບັນຫາກັນຄັບ. ຄັບ ຕົກລົງກັນໃຫ້ມັນຊັດເຈນຄັບຜົມ. ຄິດໃນລາຄາທີ່ເປັນທຳ ແລະເປັນຈິງເນາະ. ຄັບ ຢ່າເປຽບລູກຄ້າ ລາຄາທີ່ເປັນຈິງຄັບ. ໂອເຄ ຖ້າພູດເຖິງ ໂທດນະຄັບ ພູດເຖິງຄວາມເປັນທຳຈິງໆແລ້ວ ເປັນທຳສຳລັບເຮົາ ເປັນທຳສຳລັບຄົນໄປ ອຸບົນຊ່ອງເມັກຄວນທີ່ເທົ່າໃດ? ເອົາລົດອິດສະຫຼະ ບໍ່ແມ່ນລົດມິເຕີ ຄວນທີ່ເທົ່າໃດພໍດີ? 1,500 ຄັບ. 1,500 ຄັບ. ໄມ່ 1,500 ເຖິງ 2,000 ຫຼືຍັງໄງ? ປະມານ 1,500 ຄັບ. ໄມ່ເກີນ. ຄັບ ໄມ່ເກີນນີ້ຄັບ. ອໍ ເຫຼີ? ຄັບ. ໂອເຄ. ຜົມກໍຢາກຊິແຈ້ງທຸກຄົນເນາະຄັບວ່າ ຜົມອາດຊິບໍ່ໄດ້ໄປແຈ້ງຄວາມນີ້ລະ ເພາະວ່າປຶກສາທາງຍາດ ແລ້ວກະພໍ່ແມ່ເຂົາກໍບໍ່ຢາກໃຫ້ໄປ ຢ້ານບໍ່ປອດໄພແດ່ ແລ້ວກະໄປປຶກສາທາງຜູ້ຫຼັກຜູ້ໃຫຍ່ທາງພຸ້ນລະ ເຂົາ ອັນນີ້ເຂົາຮູ້ຄະດີ ເຂົາກໍບອກວ່າ ຖ້າວ່າຄະດີມັນຊັບຊ້ອນຫຍັງໆແດ່ ມັນກໍຈະໄດ້ຂຶ້ນສານໄປເວົ້າຄວາມກັນ ມັນກໍຕ້ອງໄດ້ຂຶ້ນໆລົງໆຢູ່ສີ່ຫ້າຮອບພຸ້ນ ຄືຂ້ອຍບໍ່ມີເວລາຂະໜາດນັ້ນ ແລ້ວກໍບໍ່ມີເງິນຂະໜາດນັ້ນ ຊິໄປທ່ຽວໄປຂະໜາດນັ້ນນີ້ ຄ່າຈ້າງທະນາຍເຮົາກໍບໍ່ມີ ແລະທີ່ສຳຄັນເລີຍກໍຄື ມັນຊິມີຄົນທີ່ບໍ່ຫວັງດີທັກມາຫາຂ້ອຍ ແລ້ວກໍເວົ້າວ່າຢາກຊ່ອຍນັ້ນຊ່ອຍນີ້ ທີແລກກໍເຊື່ອນະຄັບ ບາດນີ້ມີຄົນພີ່ນ້ອງຂ້ອຍເອງແຫຼະ ແຄັບມາວ່າມັນຫັ້ນລະໂຕການ ມັນເປັນໝູ່ກັນ ວ່າຢ່າໄປຫຼົງເຊື່ອມັນເລີຍ ກໍໄປເບິ່ງກໍແມ່ນຄົນດຽວກັນດີໆ ສະແດງວ່າຂ້ອຍຖືກຈັບຕາແລ້ວ ໜ້າຈະບໍ່ປອດໄພ ກໍເລີຍບໍ່ໄປດີກວ່າ. ຈັ່ງໃດກໍມັນໄດ້ຮັບຜິດແລ້ວລະ ສ່ຳນັ້ນ ແລ້ວກໍສັງຄົມກໍຮູ້ໜ້າຕາມັນແລ້ວວ່າມັນເປັນຈັ່ງໃດ ມັນກໍໜ້າຊິບໍ່ມີທີ່ຢືນແລ້ວລະ ເອີ້ນວ່າເກືອບຊິບໍ່ມີທີ່ຢືນແລ້ວລະ ຫາກິນລຳບາກ ສ່ຳນັ້ນກໍພໍແລ້ວ. ໄດ້ເຕືອນທຸກຄົນກໍສ່ຳນີ້ລະຄັບ ຜົມອາດຊິບໍ່ໄດ້ໄປ ກໍເປັນຫ່ວງຄວາມປອດໄພຂອງຕົວເອງແດ່ ຢາກເຮັດຢູ່ຄັບ ແຕ່ວ່າເສຍດາຍ ມັນລະ ມັນບໍ່ປອດໄພ ກໍເລີຍ ຈຳເປັນຕ້ອງຍອມ. ມີຫຼາຍຄົນກໍສົງໄສເນາະວ່າ ເຈົ້າບໍ່ມີບັດແມ່ນບໍ່? ເຈົ້າບໍ່ມີເອກະສານຄົບຖ້ວນແມ່ນບໍ່? ເຈົ້າຈຶ່ງເສຍຄ່າສ່ຳນີ້. ຖ້າວ່າເສຍສ່ຳນີ້ມັນກໍສົມຄວນແລ້ວ. ຂ້ອຍຊິແຈ້ງທຸກຄົນຊາບເລີຍວ່າ ຂ້ອຍມີເອກະສານຄົບທຸກຢ່າງ ມີແຕ່ກະທັ່ງ MOU. ຂ້ອຍມາຈາກເຮັດງານ ຂ້ອຍອອກຈາກງານມາເລີຍນະ ກະວ່າຊິມາພັກຢູ່ບ້ານ ແລ້ວເຂົາຄ່ອຍຫາງານໄປເຮັດໃໝ່. ທີນີ້ມາແລ້ວມັນກໍເຈີບັນຫາແຫຼະ ແຕ່ກໍຢາກແຈ້ງວ່າເອກະສານກໍມີຄົບຢູ່ທຸກຢ່າງ ກໍນັ້ນລະ. ນີ້ແຫຼະພີ່ນ້ອງ ອັນນີ້ກໍເຫດການທີ່ເກີດຂຶ້ນເນາະ. ທາງຜູ້ກໍ່ເຫດກໍຮັບໂທດເນາະພີ່ນ້ອງ ປັບ 1,500 ບາດ ພັກໃບອະນຸຍາດຂັບຂີ່ເນາະ ຍອມຄືນເງິນໃຫ້ຜູ້ເສຍຫາຍ 3,600 ບາດເນາະ. ທາງຜູ້ເສຍຫາຍກະພໍຮູ້ຂ່າວນີ້ແລ້ວກະອອກມາເວົ້າເຖິງເນາະ ທີແລກເພິ່ນວ່າເພິ່ນຊິມາແຈ້ງຄວາມເນາະ ບັດສຸດທ້າຍແລ້ວເພິ່ນກະລົບຄລິບນັ້ນຫັ້ນນະ. ເພິ່ນກະບອກວ່າມີເຫດຜົນຫຼາຍໆຢ່າງທີ່ບໍ່ຢາກມາແຈ້ງຄວາມຫັ້ນນະ ເພິ່ນກະເລີຍຕັດສິນໃຈວ່າບໍ່ແຈ້ງຄວາມດີກວ່າເນາະ ເລີກແລ້ວຕໍ່ກັນ. ທາງອັນຜູ້ກໍ່ເຫດກະໄດ້ຮັບຜິດ ໄດ້ຍອມຮັບຜິດແລ້ວ ອອກມາຂໍໂທດສັງຄົມແລ້ວຫັ້ນນະພີ່ນ້ອງ. ເພິ່ນກໍບອກວ່າເລີກແລ້ວຕໍ່ກັນ ແລ້ວກະຢ້ານຄວາມປອດໄພຂອງເຈົ້າຂອງແດ່ ແລ້ວກະຫຼາຍໆຢ່າງ ບໍ່ມີເງິນມາແຈ້ງຄວາມແດ່ຫັ້ນນະພີ່ນ້ອງ. ກະມີເຫດຫຼາຍໆຢ່າງເນາະພີ່ນ້ອງ ເພິ່ນກະຄິດຊະວ່າບໍ່ເປັນຫຍັງ ຕ່າງຄົນຕ່າງເລີກແລ້ວຕໍ່ກັນເນາະ. ແລ້ວເພິ່ນກໍມາຕອບຄຳຖາມກ່ຽວກັບຄຳວ່າ ເຈົ້າໄປເຮັດງານແບບລັກລອບບໍ່ ຫຼືວ່າຜິດກົດໝາຍບໍ່ ເຈົ້າເຖິງເສຍຄ່າໂດຍສານຂະໜາດນັ້ນຫັ້ນນະ. ເພິ່ນກໍມາຕອບຄອມເມັນນີ້ເນາະ ເພິ່ນມາຕອບຄຳຖາມ ເພິ່ນບອກວ່າເພິ່ນນະເຮັດງານຖືກຕ້ອງຕາມກົດໝາຍ ເພິ່ນມີບັດແຮງງານເນາະ ເພິ່ນມີ MOU ເນາະພີ່ນ້ອງ. ອັນນີ້ກໍຫາຍຂໍ້ສົງໄສໄປເນາະພີ່ນ້ອງ ກ່ຽວກັບເຫດການທີ່ເກີດຂຶ້ນຫັ້ນນະພີ່ນ້ອງ. ຖ້າຫາກເວົ້າໃນມຸມຂອງສາວຫຼ້າເນາະ ການທີ່ເຮົາຊິໄປໃສກັບໃຜກໍຕາມ ເຮົາຕ້ອງສັງເກດໃຫ້ດີໆ ເຮົາຕ້ອງຜ່ານການແບບຄຸຍກັນກ່ອນ ຕົກລົງກັນກ່ອນ. ສາວຫຼ້າກໍເປັນອີກຄົນໜຶ່ງທີ່ໄປເຮັດງານຢູ່ປະເທດໄທມານະພີ່ນ້ອງ. ເວລາສາວຫຼ້າຊິຂຶ້ນລົດ ຫຼືວ່າຊິໄປໃສກໍຕາມ ສາວຫຼ້າຊິຄຸຍເລື່ອງຄ່າໂດຍສານກ່ອນ ສາວຫຼ້າຊິຄຸຍຄ່າໃຊ້ຈ່າຍກ່ອນຫັ້ນນະ. ຖ້າຫາກວ່າສາວຫຼ້າເພິ່ງພໍໃຈໄປ ສາວຫຼ້າຈັ່ງໄປ, ຖ້າຫາກວ່າສາວຫຼ້າບໍ່ເພິ່ງພໍໃຈໄປ ສາວຫຼ້າບໍ່ໄປເດັດຂາດເນາະພີ່ນ້ອງ. ເພາະວ່າປະເທດໄທກໍເປັນປະເທດທີ່ໃຫຍ່ເນາະ, ບອກເລີຍວ່າລົດແທັກຊີ ຫຼືວ່າອີ່ຫຍັງກໍຕາມຫັ້ນນະ ແບບມີຫຼາຍແຮງຫັ້ນນະພີ່ນ້ອງ, ເຮົາສາມາດເລືອກໄປໄດ້ເນາະ. ກໍຄືວ່າຫັ້ນແຫຼະ ຫຼາຍໆຄົນກໍເຈີເຫດການນີ້ຫັ້ນນະພີ່ນ້ອງ. ສາວຫຼ້າເຊື່ອແຫຼະວ່າຢູ່ໃນໂລກໃບນີ້ມີທັງຄົນດີ ແລ້ວກໍຄົນບໍ່ດີເນາະ. ຢ່າງເຊັ່ນໃນປະເທດລາວເອງກໍມີຄືກັນຫັ້ນນະພີ່ນ້ອງ, ປະຕິເສດບໍ່ໄດ້ເລີຍເນາະ. ຢ່າງເຊັ່ນຄົນໄທບໍ ຫຼືວ່າຄົນຕ່າງຊາດມາທ່ຽວຫັ້ນນະ ກໍເຈີເຫດການນີ້ຄືກັນຫັ້ນນະພີ່ນ້ອງ. ເພາະສະນັ້ນເຮົາກໍບໍ່ກ້າເວົ້າໄດ້ເຕັມປາກວ່າປະເທດໃດດີກວ່າປະເທດໃດເນາະ. ບອກເລີຍວ່າທຸກປະເທດມີທັງຄົນດີ ແລ້ວກໍຄົນບໍ່ດີ, ແຕ່ຂໍພາວະນາໃຫ້ມີຄົນດີຫຼາຍກວ່າຄົນບໍ່ດີເນາະ. ຢ່າງເຊັ່ນເຫດການນີ້ແຫຼະ ມີຄົນດີຫຼາຍກວ່າຄົນບໍ່ດີເນາະ. ຄືຢ່າງພີ່ນ້ອງຊາວໄທເພິ່ນກໍບໍ່ໄດ້ເຂົ້າຂ້າງບຸກຄົນນີ້ເດ້ພີ່ນ້ອງ, ເຖິງຊິເປັນຄົນໄທກໍຕາມຫັ້ນນະ, ຖ້າຫາກວ່າເຮັດຜິດ ເຮັດບໍ່ຖືກ ເຂົາເຈົ້າຊິບໍ່ເຂົ້າຂ້າງ, ເຂົາເຈົ້າຕາມລ່າຕົວມາດ້ວຍຊ້ຳຫັ້ນນະພີ່ນ້ອງ. ສາວຫຼ້າຂໍຊື່ນຊົມຄົນໄທເນາະ, ເປັນເຈົ້າບ້ານທີ່ດີແຮງນະ. ບໍ່ໜ້າແຫຼະ ຄົນທົ່ວໂລກເຖິງແບບຢາກມາທ່ຽວປະເທດໄທເນາະ, ເຂົາເຈົ້າເຊື່ອໝັ້ນໃນປະເທດໄທເນາະ. ຢ່າງເຊັ່ນເຈົ້າໜ້າທີ່ນີ້ກໍບອກເລີຍວ່າເຮັດງານໄວແຮງຫັ້ນນະພີ່ນ້ອງ, ແປັບດຽວຫັ້ນນະ ນຳຕົວຜູ້ກໍ່ເຫດມາຂໍໂທດເນາະ. ທາງຜູ້ກໍ່ເຫດເພິ່ນກະມາຂໍໂທດທາງພີ່ນ້ອງຊາວລາວ ແລ້ວກະທາງພີ່ນ້ອງທາງອຸບົນລາຊະທານີຫັ້ນນະ, ເພິ່ນບອກວ່າຂໍໂອກາດໃຫ້ເພິ່ນແດ່ເດີ ເພິ່ນບໍ່ໄດ້ຕັ້ງໃຈວ່າຊັ້ນ, ຕໍ່ໄປເພິ່ນກໍຊິບໍ່ເຮັດອີກແບບນີ້ ເພິ່ນວ່າ. ແລ້ວເພິ່ນກໍເວົ້າເຖິງຄ່າໂດຍສານມາດຕະຖານຫັ້ນນະພີ່ນ້ອງ, ເພິ່ນບອກວ່າຕັ້ງແຕ່ອຸບົນມາຫາຊ່ອງເມັກນີ້ຫາ ຄ່າໂດຍສານມາດຕະຖານບໍ່ເກີນ 1,500 ບາດເນາະ. ນີ້ແຫຼະພີ່ນ້ອງ, ອັນນີ້ກໍຄືເຫດການທີ່ເກີດຂຶ້ນກ່ຽວກັບລາວໄທເນາະພີ່ນ້ອງ. ບອກເລີຍວ່າຊ່ວງນີ້ກໍມີແຕ່ດຣາມາເກີດຂຶ້ນກ່ຽວກັບພີ່ນ້ອງຊາວລາວ ແລ້ວກໍພີ່ນ້ອງຊາວໄທເນາະພີ່ນ້ອງເນາະ. ສາວຫຼ້າກໍຢາກໃຫ້ແບບຄວາມສຳພັນລາວໄທນະ ແບບຮັກໝັ້ນກົມກຽວ ມີແຕ່ມິດຕະພາບທີ່ດີໄປກວ່ານີ້ຫັ້ນນະພີ່ນ້ອງ. ຊ່ວງນີ້ກໍບອກເລີຍວ່າດຣາມາຫຼາຍເສຍເຫຼືອເກີນຫັ້ນນະພີ່ນ້ອງ ກ່ຽວກັບພີ່ນ້ອງຊາວໄທຊາວລາວເຮົາຫັ້ນນະ. ບໍ່ແມ່ນຕັ້ງເວົ້າເດ້ ໄທກັບລາວນີ້ເປັນບ້ານພີ່ເມືອງນ້ອງທີ່ໃກ້ຄຽງກັນທີ່ສຸດ, ເວົ້າພາສາດຽວກັນ, ກິນອາຫານຄ້າຍໆກັນ, ນິໄສໃຈຄໍກໍຄ້າຍໆກັນຫັ້ນນະ. ກໍຕ້ອງມີແດ່ແຫຼະທີ່ຜິດທີ່ຖຽງກັນເນາະ, ວ່າສຸດທ້າຍແລ້ວເຮົາກໍຕ້ອງໃຫ້ອະໄພເຊິ່ງກັນແລະກັນຫັ້ນນະພີ່ນ້ອງ. ຄືຢ່າງຜູ້ກໍ່ເຫດເພິ່ນກໍໄດ້ອອກມາຂໍໂທດແລ້ວ ຍອມຮັບແລ້ວ, ຂໍວິງວອນພີ່ນ້ອງຊາວລາວໃຫ້ອະໄພ ແລ້ວກະພີ່ນ້ອງຊາວອຸບົນລາຊະທານີໃຫ້ອະໄພເນາະພີ່ນ້ອງ. ເຮົາກະໃຫ້ອະໄພເຊິ່ງກັນແລະກັນຫັ້ນແຫຼະພີ່ນ້ອງ. ຄວາມສຳພັນໄທລາວບອກເລີຍວ່າມີແຕ່ມິດຕະພາບທີ່ດີຕັ້ງແຕ່ອະດີດຈົນຮອດປັດຈຸບັນເນາະ. ຢ່າງເຊັ່ນ ພີ່ນ້ອງຊາວໄທກໍບອກເລີຍວ່າມີໂຄງການດີໆເຂົ້າມາຊ່ອຍເຫຼືອພີ່ນ້ອງຊາວລາວຕະຫຼອດເນາະ. ບໍ່ວ່າພີ່ນ້ອງຊາວລາວຊິເຈີເຫດການຫຍັງ ພີ່ນ້ອງຊາວໄທກະພ້ອມຊິມາຊ່ອຍເຫຼືອນະພີ່ນ້ອງ. ເລື່ອງທີ່ເກີດຂຶ້ນໃນຊ່ວງນີ້ກະຢາກໃຫ້ພີ່ນ້ອງຊາວໄທ ແລະ ພີ່ນ້ອງຊາວລາວປ່ອຍຜ່ານເນາະ ໃຫ້ມອງເຖິງແຕ່ຄວາມດີເຊິ່ງກັນແລະກັນຫັ້ນນະພີ່ນ້ອງ. ຖ້າຫາກວ່າເຮົາຜິດພາດແລ້ວ ເຮົາປັບປຸງກໍບໍ່ເປັນຫຍັງເນາະພີ່ນ້ອງເນາະ. ຄືຢ່າງຄົນລາວກໍຄືກັນຫັ້ນນະ ຖ້າຫາກວ່າເຮົາມີສະຕິ ເຮົາກໍຊິບໍ່ໂດນຫຼອກແບບນີ້ຫັ້ນນະພີ່ນ້ອງ. ເທື່ອໜ້າກະເວລາຊິໄປໃສມາໃສ ເວລາຊິຂຶ້ນລົດລົງເຮືອກັບໃຜ ກະໃຫ້ຖາມຂໍ້ມູນຄ່າໃຊ້ຈ່າຍໃຫ້ຊັດເຈນກ່ອນຈັ່ງຕັດສິນໃຈໄປເນາະ ມັນຈັ່ງບໍ່ເກີດເຫດການນີ້ຂຶ້ນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສຳລັບຄລິບນີ້ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.